ເພາະເຮົາຖົມບໍ່ໄດ້ຖົມລົງເລິກເດ້ ເຮົາຖົມຊ່ຳມັນຊື່ ມັນເຂົ້າກ້ອງຄານນີ້ ໂຕນີ້ຄືກັນ ໂຕນີ້ມັນກໍໄຫຼເຂົ້າກ້ອງຄານນີ້ ແລ້ວມັນກໍມາຫົ້ງຢູ່ນີ້ ເພາະມັນຕັນ. ໃສ່ໄດ້ໜ້ອຍໜຶ່ງກໍໄດ້ຊັກ ໃສ່ໄດ້ໜ້ອຍໜຶ່ງກໍໄດ້ຊັກ. ຊ່ຳມື້ນີ້ບໍ່ຮູ້. ສະບາຍດີຕອນເຊົ້າ ເຊົ້າມື້ນີ້ກະມາດ້ວຍບັນຍາກາດມືດຄຶ້ມເນາະ ເພາະວ່າຝົນຕົກຂ້ອນຂ້າງວ່າໜັກມື້ຄືນນີ້ ແລ້ວກະເຮັດໃຫ້ມີນ້ຳທຸກຄົນ. ນີ້ ນ້ຳໃນຄອງເຮົາເລີ່ມມີນ້ຳແລ້ວເດີ ແຕ່ມັນກະຂະໜາດຝົນຕົກໜັກໝົດຄືນເລີຍທຸກຄົນ ນ້ຳມັນກະບໍ່ໄດ້ຫຼາຍປານໃດຫັ້ນນະ. ມັນກະມາແຕ່ຊ່ວງຝົນຕົກແລກໆເນາະ ແຕ່ເບິ່ງນ້ຳຢູ່ຫັ້ນກະຍັງບໍ່ໄຫຼລະ ເຫັນບໍ່? ໄຫຼເລັກໆນ້ອຍໆເນາະ ປິດປັດເນາະ. ຄືວ່າແຫຼະທຸກຄົນ ເພາະວ່ານ້ຳທີ່ໄຫຼມານີ້ມັນເປັນແຄ່ນ້ຳຝົນຊື່ໆ ວ່າຊັ້ນຊະ. ແຕ່ວ່າແຖວນີ້ນີ້ນ້ຳມັນຂ້ອນຂ້າງວ່າຫຼາຍເລີຍ ເພາະວ່າຫຍັງ? ນ້ຳມັນອອກຈາກແລວເກົ່າເນາະ ມັນອອກມາຕາມແຄມນີ້ ມັນມາຕາມແລວເກົ່າ ເຫັນບໍ່? ມັນໄຫຼ ມັນຍັງໄຫຼຢູ່ເດ້ນີ້ ມາລະມັນລອດເຂົ້າກ້ອງຄານນີ້ເນາະ. ເພາະເຮົາຖົມບໍ່ໄດ້ຖົມລົງເລິກເດ້ ເຮົາຖົມຊ່ຳມັນອັນຊື່ໆ ມັນເຂົ້າກ້ອງຄານນີ້ ໂຕນີ້ຄືກັນ ໂຕນີ້ມັນກໍໄຫຼເຂົ້າກ້ອງຄານນີ້ ແລ້ວມັນກໍມາຫົ້ງຢູ່ນີ້ ເພາະວ່າມັນຕັນເນາະ. ນີ້ ນ້ຳມັນບໍ່ຮູ້ຊິໄປທາງໃດ ມັນກໍຕັນຢູ່ນີ້ແຫຼະ ເພາະວ່າເຮົາເຮັດຍັງບໍ່ທັນແລ້ວເທື່ອເນາະ ມັນກໍລະອາໄສໄຫຼເຂົ້າກ້ອງຄານພຸ້ນແຫຼະ. ຊິເຫັນໄດ້ວ່າແຖວນີ້ມັນຂ້ອນຂ້າງວ່າເລິກເນາະ. ແຖວນີ້ກໍຊິໄດ້ຖົມເບິດແຫຼະທຸກຄົນ ຄັນຮອດຈຸດນັ້ນຊິໄດ້ຖົມ ຊິໄດ້ຕັນເບິດ. ມື້ໜ້າຕົວຊິນັ້ນກ່ອນ. ຝົນຕົກໜັກເດ້ທຸກຄົນ ມື້ຄືນນີ້ພາຍຸເຂົ້າເນາະ. ເຂົ້າໄດ້ກໍດີແຫຼະ ມັນຈຶ່ງຊິສະບາຍ. ແຕ່ວ່າເບິ່ງອັນນ່າ ເບິ່ງຊົງນີ້ ມື້ຄືນນີ້ຄືຊິອັນນັ້ນຢູ່ເດ້ນີ້ ຄືຊິໄຫຼຂຶ້ນນີ້ຢູ່ເດ້ ຕອນມັນຕົກແຮງໆນະ. ເບິ່ງ ເພາະວ່າເບິ່ງສີນີ້ມັນຂ້ອນຂ້າງເປື້ອນຂີ້ຕົມເນາະ. ມັນກໍໄຫຼເຂົ້າມາຕາມຄອງນີ້ຢູ່ ເພາະວ່ານ້ຳມັນອາດຈະລົ້ນນີ້ເນາະ ມັນລົ້ນແລ້ວມັນຊິໄຫຼເຂົ້າຄອງ. ເຫັນບໍ່ ຕອນນີ້ຍັງເປື້ອນເບິດນີ້ ເຫັນບໍ່ ປຽກເບິດ ມັນໜ້າຈະໄຫຼຂຶ້ນຢູ່. ແຈ່ມ ແຈ່ມອີ່ຫຼີ. ຄານຕົວນັ້ນ ເວລາຕົວກະຊິເອົາອອກເນາະ ຊິມ້າງອອກ ແປງໄມ້ດີໆ. ໄມ້ຄ່ອນຂ້າງເຫຼືອຫຼາຍຢູ່. ມື້ນີ້ຝົນຕົກ ຄືຊິບໍ່ໄດ້ເຮັດຫຍັງລະມື້ນີ້. ໃກ້ຊິເປັນຮູບເປັນຮ່າງ ໃກ້ຊິເປັນຄອງຂອງແທ້ລະ. ຕົ້ນໄມ້ຕົ້ນນີ້ກໍຊິໄດ້ບັກນີ້ ມັນກີດຄອງເຮົາ. ຖ້າເຂົາເຈົ້າມາ ເຂົາເຈົ້າຄືຊິບໍ່ມາຈັກເທື່ອເວີຍ. ກໍຖືວ່າເຫຼືອສູງຢູ່ ຄັນວ່າອັນນ່າ ເອົາບລັອກມາກໍ່ຂຶ້ນອີກເນາະ ບລັອກມາກໍ່ຂຶ້ນຈັກ ໃຈແທ້ຕົວຢາກກໍ່ຂຶ້ນຈັກສາມກ້ອນ ຫຼືວ່າສອງກ້ອນກໍໄດ້ແຫຼະເນາະ ສອງກ້ອນນີ້ ເບິ່ງບ່ອນເຫຼັກນີ້ກໍຮູ້ແລ້ວ ເຫັນບໍ່ ຄວາມສູງມັນຊິສ່ຳເຫຼັກຕົວທີສາມນີ້ແຫຼະ. ຄືນຝົນຕົກໜັກເນາະ ນ້ຳມັນບໍ່ຮູ້ວ່າໄປຮອດໃສເດ້. ຕອນນີ້ກໍຍັງຕົກຢູ່. ໄປຕາມເສົານີ້ລອງເບິ່ງ. ມື້ຄືນນີ້ໜ້າຈະຂຶ້ນຮອດເທິງພີ້ຢູ່ເດ້ ເຫັນບໍ່ ເບິ່ງຕາມຮອຍ ຫຼືວ່າແຄ່ນ້ຳມັນມາຂັງຊື່ໆ ອາດຈະເນາະ ເພາະວ່າຝົນມັນຄ່ອນຂ້າງຕົກແຮງເນາະ. ມື້ນີ້ມັນກົດທາງກາງ. ຄານກໍຖືວ່າແລ້ວເສັດສົມບູນໝົດທຸກອັນລະ ຍັງເຫຼືອຕົວນັ້ນເນາະ ທີ່ມັນຍັງເປັນອັນນ່າ ໂຄງເຫຼັກຢູ່. ມື້ຄືນນີ້ ມື້ວານນີ້ຊິເປັນວິນ ກໍເລີຍວ່າເຊົາເນາະ ແຕ່ວ່າຄານນີ້ຮຽບຮ້ອຍລະ. ມາແລ້ວຊິໄດ້ແກະແບບສອງອັນນີ້ ສາມອັນນີ້ເນາະ ແກະແບບສາມອັນຕົວນີ້ ແລ້ວກະເຮັດຕໍ່. ມື້ນີ້ວ່າຊິວາງເສົາ ແຕ່ວ່າຄືຊິບໍ່ໄດ້ເຮັດລະ ເພາະວ່າຝົນຕົກໜັກນະນີ້. ຮຽບຮ້ອຍເນາະ ນີ້ເສົາເຮົາກໍຊິໄດ້ເລີ່ມທຳງານລະ. ມື້ນີ້ວ່າຕັ້ງໃຈຊິເຮັດແຕ່ເຊົ້າ ໂອ້ຍ ຝົນຕົກຊ້ຳ ແລ້ວຈ່ອຍເນາະ ບໍ່ໄດ້ເຮັດຫຍັງ. ກະຢ່າມັນເນາະ ຄ່ອຍໆເຮັດໄປ. ຝີມືໂຄດວ່າເກັ່ງ ເກັ່ງອີ່ຫຼີ. ໄປເທິງຮ້ານດີກວ່າ. ມື້ຄືນນີ້ທັງລົມທັງຝົນເນາະ ຄ່ອນຂ້າງວ່າໜັກເລີຍ. ຕົວວ່າຊິໄປຖອຍລົດຕົວນີ້ອອກຢູ່ ຕົວຢ້ານມັນຊິລົ້ມ ກໍບໍ່ຄິດວ່າມັນຊິແຂງແຮງກວ່ານີ້. ມື້ຄືນນີ້ຟ້າລົມແຮງແທ້ແຮງວ່າທຸກຄົນ ອຸຄຳຢ້ານຫຼັງຄາຊິປິວຢູ່. ເຫັນບ່ອນອື່ນເຂົາປິວດຸ. ອັນຂ້າງລົດເຈົ້າຍັງຢູ່ດີເນາະ. ເອີ ໂອ້ ສັງກະສີປືດເຮືອນເຮົານີ້. ໂອ້ ສັງກະສີອັນນັ້ນຊື່ໆ ແນວຊ່າງຄົນລະຊ່າງເນາະ ອັນຊ່າງພໍ່ຈ່ອຍເນາະ. ນັ້ນນະ ສັງກະສີປືດເບິດ. ເວົ້າຫຼາຍ ເອີ ລົງບໍ່ດີວ່າຊ່າງເພິ່ນ. ຊ່າງໂຕຍບໍ່ເປັນຫຍັງ ຊ່າງໂຕຍນີ້ເດ ຊ່າງໂຕຍນີ້ບໍ່ເປັນຫຍັງ. ຊ່າງຈ່ອຍ ໂອ້ ຊ່າງຈ່ອຍຫຼັງຄາປືດເດ້ນີ້ ເຫັນບໍ່? ໂອ້ຍ ຢູ່ເຢັນເປັນສຸກປານນີ້ ຕົ້ນຢາງໄດ້ກິນນ້ຳເຕັມທີ່. ອີກປະມານ ຄັນຝົນເຊົາຊຸດນີ້ນີ້ ກຣີດຢາງຄືຊິອອກດີຂະໜາດແຫຼະ. ເບິ່ງແມງນ້ຳຝົນນີ້ເອົາໄປຈີ່ກິນບໍ່? ດຽວເຈົ້າເບິ່ງ ເຈົ້າໄປເດີ ຕົວບັກໃຫຍ່ ເຈົ້າເຮັດ ມາເຮັດຕາມໄປຫ້ອງເຈົ້າຢູ່ຫວາ? ຫຶ? ມັນໄດ້ຕາມມັນນ້ຳໄປຕາມຫ້ອງ ມັນກໍມາທາງຂ້າງພີ້ແຫຼະ. ຄັນປິດທາງມັນກໍບໍ່ມາ ປິດທາງມັນເຂົ້າເນາະ. ໂຕກໍຕື່ນລະ ໂຕໄປໂຮງຮຽນບໍ່? ອ້າວ ຄືບໍ່ໄປ? ບໍ່ໄປກໍເປັນຕົວຄວາຍຊັ້ນລະບໍ່? ໂຕໄປໂຮງຮຽນຫວາ? ຝົນກໍຕົກໜັກເນາະທຸກຄົນ ຄືຊິບໍ່ໄດ້ເຮັດຫຍັງລະຕິມື້ນີ້ ມັນຄືຊິຕົກໝົດມື້ບໍ? ວ່າຊິໄປສອຍຕົ້ນອັນນ່າ ຕົ້ນອັນນັ້ນຢູ່ ຕົ້ນຫຍັງວະ ໜໍ່ອັນນ່າ ໜໍ່ແຍ່ຢູ່ ເພາະມັນຊິຕຳຕົ້ນໄມ້ແຍ່. ຮ້ອນຕິ ນີ້ມີແຕ່ເຂົ້າເນາະໂຕເນາະ. ເຮັດເຂົ້ານ້ອຍໆແດ່ ເອີ. ນີ້ຝົນມັນເຊົາແລ້ວເນາະທຸກຄົນເນາະ ຝົນມັນເຊົາແລ້ວ ໂຕ້ຍກໍຊິມາເລີ່ມເຮັດວຽກເລີຍເຊົ້ານີ້ ບໍ່ລີລາເດ້ເນາະ. ໂອ້ຍ ວ່າຊິເອົາອັນນ່າ ເຄື່ອງມາຊັກກໍລືມ ດຽວຊັກເຄື່ອງກ່ອນຊະເນາະທຸກຄົນ ດຽວຊິບໍ່ມີເຄື່ອງນຸ່ງ. ເຄື່ອງກໍມີແຕ່ເຄື່ອງເຮັດວຽກນີ້ແຫຼະ. ໃສ່ໄດ້ໜ້ອຍໜຶ່ງກໍໄດ້ຊັກ ໃສ່ໄດ້ໜ້ອຍໜຶ່ງກໍໄດ້ຊັກ. ຝົນຕົກຊ້ຳມື້ນີ້ ບໍ່ຮູ້ວ່າເຄື່ອງຊິແຫ້ງບໍ່. ນີ້ ໃສ່ເກີບບູດມື້ນີ້ ເກີບໂບກເນາະ ຄົນລາວເອີ້ນເກີບໂບກ. ແຕ່ວ່າຊິຕັດຫຍ້າກ່ອນບໍ່ວ່າ ຫຼືຈັ່ງໃດ? ທີ່ຈິງບ່ອນນີ້ບໍ່ຕັດກໍໄດ້ ແຕ່ວ່າໂຕບ່ອນໜໍ່ນີ້ມັນຕ້ອງໄດ້ຕັດເນາະ ເພາະວ່າມັນກີດທາງຊັ້ນຊະ. ໂຕນີ້ຊິຕັດອອກເບິດຊຸມເລີຍ ໜໍ່ແຍ່. ມັນມາຄຸມມັນນີ້ ຄຸມພໍ່ຈ່ອຍຂຸດໄວ້. ອັນນີ້ຊິຕັດເອົາເບິດຊຸມເລີຍ ວ່າຊິເອົາອັນນ່າ ຄັນວ່າເອົາມີດ ຊິລອງເອົາມີດຄ່ອຍໆຕັດເບິ່ງກ່ອນເນາະ ບໍ່ຮູ້ຊິໄດ້ບໍ່. ດຽວໂຕ້ຍໄປຊັກເຄື່ອງກ່ອນບາດໜຶ່ງ ແລ້ວຈຶ່ງມາລຸຍເນາະ. ແປງທາງກໍໄດ້ບາດນີ້. ເຮັດໃດປ້າດາວໄປຢູ່ວຽງຄັກບໍ່? ຮະ? ຢາກຢູ່ພຸ້ນກໍຢູ່ພີ້ ຢາກຢູ່ໃສ? ຢູ່ວຽງ. ໂອ້ ລູກລະຢູ່ ບໍ່ຢາກຢູ່. ບໍ່ຢາກຢູ່ຫວາ? ຢູ່ພີ້ດີກວ່າ. ລູກຢູ່ພີ້ດີກວ່າ. ແຫຼະ. ໄປຢູ່ຫຍັງວຽງ ມັນຮ້ອນບໍ່ຮ້ອນ ໄປໃສກໍບໍ່ຍາກ. ວຽງຮ້ອນບໍ່ຮ້ອນບໍ? ແມ່ນລະ ມັນອາກາດ ແມ່ນລະ ທຳມະດາ. ຖ້າມັນຍາກເລີຍ. ວ່າຊິເອົາພ້າຕັດ ແຕ່ວ່າຄິດວ່າເອົານີ້ຕັດດີກວ່າ ມັນຊິໄດ້ແລ້ວພ້ອມເນາະ. ນ້ຳມັນມີບໍ່? ໃຫ້ຢູ່ພຸ້ນເລີຍ ຢູ່ໄດ້ບໍ່? ໄດ້. ໄດ້ນະ. ອາ ຢູ່ລະລາກໍບໍ່ໄດ້ແລ້ວເວີຍ ຢູ່ເອົາຫຼານຫັ້ນແຫຼະ. ປ້າດາວໄປເປັນແມ່ລ້ຽງຢູ່ໄທເອົາວ່າຊັ້ນ ຄັນມັກຢູ່ໃນເມືອງ. ໂອ້ ມັນເຖົ້າແລ້ວລູກ. ໂອ້ ເຖົ້າແລ້ວເຂົາມັກນະ. ໂອ້ ອັນປ້ຳອັນແຢກແຕກ. ໂອ້ ລະແຢກຈັ່ງໃດກໍບໍ່ຂຶ້ນ. ມັນເຖົ້າແລ້ວ ມັນ ເຂົາເຈົ້າບໍ່ເອົາດອກ. ມັນເຫັນວ່າປະມານ 40 ປາຍ ນີ້ແມ່ໄປແທ້ໂຕເອີຍ ແມ່ກໍຈະໄດ້ເງິນຄືດຽວ. ບີບໃຫ້ບີບວ່າປ້ຳແຢກແຕກ. ໂອ້ຍ ຕາຍ ບໍ່ໄດ້ໃຊ້ຊ້ຳ ວ່າຊິເຮັດໃຫ້ມັນງ່າຍຢູ່. ປະສາດບໍ່ໄດ້ຊ້ຳ ຈັກເພ. ແຕ່ທີ່ຈິງມັນລອດໄປນີ້ ມັນກະເຫຼືອແຕ່ແຖວນີ້ແຫຼະ ແຕ່ກໍຊິຕັດຄືເກົ່າແຫຼະ ມັນກີດ ເວລາເທ ເວລາຫຍັງ ມັນເປັນໜາມເດ້ທຸກຄົນ ບໍ່ໄດ້ເປັນສົ້ມລະລ້າເດ້. ໂຕເລີຍຊິເອົາຕັດຫຍ້າມາຕັດຫັ້ນ. ຕັດເອົາໜໍ່ມາກ່ອນ ເອົາແຫຼະ ຖິ້ມມັນເລີຍນະ. ໂອ້ ນ້ຳ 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 ເອົາຈັກຕັດລະແມ່ນອັນ ຈອມເອົານີ້ໄຂ່ກວ່າວ່າ. ເອີ ແຕ່ມັນບໍ່ມີຈັກເດ້ ເອົາຈັກຕັດເບິດລະ ສ້ອມເອົານີ້ງ່າຍກວ່າເດ້. ເອີ ມື້ໜ້າກໍຈັ່ງເອົາເພາະ. ໂອ້ ນີ້ລະ ນີ້ລະ ຊິໄດ້ຂຶງເຊືອກເດ້. ເອີ ຕັ້ງເສົາ. ເອົາບໍ່ຂະໝັ້ງໃສ່ບໍ່ບ່ອນແນ່. ຫຶ? ຕ້ອງມາເລີຍຊິໄປຈູດ. ໂຕໃດ? ໂຕນີ້ແຫຼະ. ບໍ່ເປັນຫຍັງ ບໍ່ຮອດພຸ້ນ. ໂດຍ ໂດຍ ໂດຍ. ຢູ່ແຖວໆນີ້ແຫຼະ. ຊິເລີຍແລ້ວພາແມ່ນະ. ຮູ້ແລ້ວບໍ່ດາວ? ເນຍ ພາມາວະ. ລູກ ໂຕນີ້ກໍໄດ້ເອົາອອກຄືກັນ. ເອົາອອກ ເອົາໄວ້ເຮັດຫຍັງ? ຮະ? ເອົາໄວ້ເຮັດຫຍັງ? ເອົາໄວ້ກໍມັນຈະອັນນັ້ນກໍ. ປານນັ້ນປ້າດາວເຮັດເອົາ. ເອີ. ແມ່ນແລ້ວ. ໂອ້ ມັນຕ້ອງຂໍອັນຜ້າເກາະອັນນີ້ແຫຼະເນາະ. ເອີ. ຈຶ່ງເກາະອອກໄດ້. ເອົາຈັກຕັດນີ້ຄືງ່າຍແທ້. ເຮົາບໍ່ຮູ້ວ່າຕະເລີເປັນ ຈັກປະເທ. ໂຕນີ້ນີ້ຄືຊີວິດແລ້ວໂຕນີ້ເນາະ. ເອີຍ ໂຈມຟືນໂດນເຍີ ເຂົາໄປເຈີເຕົາຫັ້ນ ເຊົ້ານີ້ມັນດັງໄຟເລີ່ມເກີມກາມ. ໃຜເອົາບໍ່ເປັນ ມີເຈັບ ມີແສບ ມີຮ້ອນເດ້ນີ້. ຊິຟັນຕໍ່ນີ້ລະ. ໂດຍ ໂດຍ. ໜາມທັງນັ້ນທຸກຄົນເລີຍ ມີແຕ່ໜາມ. ເອີ ຊິເອົາຈັກມາຕັດຍ້ອນວ່າໜາມນີ້ແຫຼະ ຊຸມນີ້. ແປງຈັກພໍ່ຈ່ອຍຊະເບາະ. ເບິ່ງລອງເອົາຈັກພໍ່ຈ່ອຍມາລອງເບິ່ງກ່ອນ ສອງຊຸມພຸ້ນ. ຄ່ອຍໆຟັນເອົາຊະ. ມັນຈັກບໍ່ໄດ້ນະທຸກຄົນ ຈັກບໍ່ຈ່ອຍກໍໄດ້. ມີດນີ້ກໍເຂົ້າ ເຂົ້າດີແທ້ວະ. ຄັນບໍ່ແມ່ນໄປລັບມີດໂຕນີ້ກ່ອນ. ເຂົ້າດີໂພດ ຈົນຟັນກໍບໍ່ຂາດ. ໂອ້ ອັນຕະລາຍ ພຸ້ນນະ ເກາະຫຼັງ. ເຫັນຕະຄູນມາເອົາເລືອດມືອອກເຕັມ. ມີດແມ່ຈັນນະ ບໍ່ເຫັນ ຊອກມີດແມ່ຈັນກ່ອນເວີຍ. ບໍ່ໄຫວດອກທຸກຄົນເດ້ ມັນເກີນໄປເນາະ ບໍ່ເຂົ້າເກີນໄປ ຟັນໜໍ່ກໍບໍ່ເຂົ້າ. ມາລັບດ່ວນເລີຍ ຫີນລັບກໍບໍ່ມີ. ຊື້ຫີນລັບມາໄວ້ຈັກອັນມື້ໜ້າ. ຢູ່ໃສ? ມີບໍ່? ໃຊ້ຕະຫຼອດ ບໍ່ເຄີຍລັບຈັກເທື່ອ. ຮຽບຮ້ອຍນະທຸກຄົນເນາະ ຕອນນີ້ນີ້ກະຄືວ່າຊິຊ່ອຍໜໍ່ແຍ່ເນາະ ໄປລັບມີດມາລະ ແຕ່ບໍ່ຮູ້ຊິເຂົ້າບໍ່ ເພາະວ່າຫີນອັນນີ້ມັນບໍ່ແມ່ນຫີນລັບໂດຍສະເພາະເນາະ ບໍ່ຮູ້ຊິດີຂຶ້ນບໍ່ ດຽວຊິລອງເບິ່ງ ບອກສາວຄູນມາເອົາ. ເອົາ ຄືບໍ່ໄປນຳກັນເອົາຊະ? ເອົາ ກໍມາພ້ອມກັນນີ້ລະບໍ່? ຟ້າວເຮັດຫຍັງຖ້າເດີຊັ້ນເດີ ຢ່າຟ້າວເຮັດຖ້າເທື່ອ. ຕັດໄມ້ໄຟຖ້າ. ໂອ້ ເຂົ້າດີຢູ່ ດີຂຶ້ນຢູ່. ອັນນີ້ກໍໄຄແດ່. ກິນເຂົ້າກິນນ້ຳແລ້ວກໍມາລຸຍຕໍ່. ຕ້ອງໄດ້ລະວັງນະທຸກຄົນ ມີແຕ່ໜາມນະ ຕົ້ນອັນນີ້ນະ. ຕ່ກໍດີຂຶ້ນຢູ່ ໄດ້ຮັບກໍໄດ້ ດີຂຶ້ນຫຼາຍເຕີບຢູ່. ຊິເລິກຂະໜາດທຸກຄົນເດ້. ແຕ່ມັນກໍເລີ່ມບາງໄປຫຼາຍແລ້ວເນາະ. ມັນຍາກທີ່ແບບເຮົາຕ້ອງໄດ້ລະວັງມັນຫຼາຍເຕີບຢູ່ແຫຼະ. ນີ້ເນາະ ອັນນີ້ກໍຄືຂຸມເສົາອີກເສົາໜຶ່ງເນາະ ທີ່ພໍ່ຈ່ອຍໄດ້ເຮັດປະໄວ້. ເຮົາກໍແຄ່ ແຖວນີ້ມັນຂຸດງ່າຍເດ້ ພໍ່ຈ່ອຍລະແປງຂຸມງ່າຍເນາະ. ຫວດ ຫວດຢ່າງດຽວ. ເຈັບຂະໜາດເລີຍ. ດຽວໄວ້ແລ້ວໃຫ້ສະຄູນມາເອົາ. ທີ່ປາຍທີ່ກໍຍັງມີໜາມມັນນະ. ທຸກບ່ອນຄືມີໜາມໝົດ ມີແຕ່ໃບມັນບໍ່ມີ. ບາງຄົນກໍຍັງເອົາມັນໄປກິນໄດ້ຢູ່. ວຽກນີ້ບໍ່ທັນແລ້ວ ໄປຕໍ່ວຽກໜ້າເລື້ອຍໆ. ແມ່ຈັນໄປກ່ອນລະ ດຽວເຕີຍກໍຊິນຳໄປຄືກັນ. ສາວຄູນມັກໜໍ່ນີ້. ເອີ ລາວບໍ່ມັກປານໃດ ເພາະວ່າມັນຢາກຂົມເນາະທຸກຄົນ. ເອີ ໂອ້ ໃບມະກ້ວຍໃສ່ໜ້າ. ຄັນເອົາກໍແມ່ນໃຫ້ສາວຄູນລາວມາຊ້ອມເອົາເນາະ. ບາງທີປ້າດາວກໍມາເອົາ. ໃຜຊິມາເອົາກ່ອນ. ຕໍ່ໄປໜ້າກໍຊິໄດ້ຖົມແລ້ວທຸກຄົນ ຖົມໜໍ່ນີ້. ແບະເລີຍ. ໄປຕາມແລວໂຕນີ້ແຫຼະທຸກຄົນ. ດຽວຊິເອົາ ບາດແລ້ວເອົາຄາດມາຄາດເອົາເນາະ. ແປງອີກຫຼາຍຈຸດເຕີບ. ອັນນີ້ອີກເນາະ. ອັນນີ້ນີ້ໜ້າຈະປ້າດາວເຮັດໄມ້ທັບມັນບໍ່ ຫຼືຈັ່ງໃດ. ອັນນີ້ກໍຕ້ອງໄດ້ເອົາອອກຄືກັນແຫຼະ. ຈຶ່ງເຮັດຊະ ອັນ ຢາມກ່ອນເນາະ ເຄຍໂຕນີ້ໃຫ້ມັນແລ້ວກ່ອນ. ໂຕນີ້ມັນກະຕໍ່ໜ້າຊິໄດ້ເຮັດຢູ່ ແຕ່ວ່າເຄຍໂຕນີ້ໃຫ້ມັນແລ້ວກ່ອນ. ຖືວ່າໂອເຄເນາະທຸກຄົນ ສ່ຳນີ້. ໂອ້ ອັນນີ້ກໍຄືແລວມັນ. ຂຸມນີ້ເນາະ ຊື້ໄປນີ້ແຫຼະ ໄປຫາເຊົ່າຕົວນີ້ເນາະ ເຫັນບໍ່ ແລ້ວມັນກະຊິໄດ້ຂະໜາດມັນເນາະ. ໂອເຄ ແຈ່ມ. ອາດຈະເປັນມື້ອື່ນ ຫຼືວ່າຈະເປັນຕອນແລງເນາະ ໂຕຊິມາຕັ້ງເສົາ ເພາະວ່າຊິໄດ້ອອກໄປວຽກທາງນອກກ່ອນ. ນີ້ແຫຼະ ໂຕຊິຕັດຫຍ້າແຖວນີ້ເພີ່ມຢູ່ ຄັນວ່າຕັດໄດ້ ພັດວ່າເປີດບໍ່ໄດ້ຊ້ຳເນາະ ກະບໍ່ເປັນຫຍັງດອກ ສູ້ໄປເລື້ອຍໆ ດຽວກະແລ້ວ. ເຮັດຮອດນີ້ແລ້ວກະເຮັດໄປນີ້ ໂອ້ ມື້ລະສາມເສົາ ສາມເສົາ 11 ສາມ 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 ສອງ ຫົກ ສາມ ສາມ ເກົ້າ ສາມ 42 ປະມານອີກ 2 ອາທິດເນາະ ຊິແລ້ວຝັ່ງນີ້. ເຮັດມື້ລະສາມແບບ ສາມແບບ ເວົ້າບໍ່ໄດ້ ບາງທີຄັນໄມ້ຫຼາຍ ໂຕຊິເຮັດມື້ລະຫຼາຍໆແບບເລີຍເນາະ. ຖ້າເບິ່ງຕິດຕາມທຸກຄົນ.